ိုးနဲ့ညားတဲ့ရွှေမင်းသမီးဟိုးရှိရှိတော့ကဝေးကွာလာတဲ့တောင်တန်းတွေပေါ်မှာဘယင်းနဲ့မိဖုရားကြီးနေထိုင်ခဲ့ပြီးတော့သူတို့ရဲ့တိုင်းပြည်ဟာစီးစိမ်ဥစ္စာတွေပေါများကပြည့်ရှံလို့နေပါတယ်။တနေ့မှာတော့သူတို့လိုချင်တောင်းတနေတဲ့သမီးလေးတစ်ပါးကမွေးဖွားခဲ့ပါတယ်။သမီးလေးကတာမန်တော့မဟုတ်ပါဘူး။သူမရဲ့သပင်လေးတွေကရွှေရောင်ဖြစ်ပြီးတော့အသားရည်ကတော့စတော်ဘယ်ရီခရင်လေးလိုနူးညံ့လွန်ပါတဲ့။မျက်ဝန်းလေးတွေဟာလည်းပင်လယ်ပြင်လိုမျိုးပြာလဲနေပြီးတော့ဆွဲမက်ပွဲကောင်းလောက်အောင်လှပလွန်ပါတယ်။ကစားတဲ့အခါမှာရွှေကော်စောပေါ်မှာတိုင်းပြီးတော့သူမဆော့တဲ့အယုတ်ကလေးတွေဟာလည်းရွှေနဲ့ပြုတ်လောက်ထားတဲ့အယုတ်တွေပဲဖြစ်ပါတယ်။ရွှေစပွဲခုံပေါ်မှာရွှေပကံများနဲ့ထည့်ပြီးတော့အစားအစာတွေကိုစားတောက်ပါတဲ့။ရွှေရောင်စောအုပ်တွေဖတ်ချင်းအပြင်လည်းအသိပညာတွေကျွဲဝါလာပါတယ်။ဒီနေ့ကစပြီးတော့အမိန်ချမှတ်လိုက်ပြီးနန်းတော်အတွင်းမှာစပြီးတော့နန်းတော်ထွက်ပေါက်ရောက်တဲ့အထိနေရာတိုင်းနေရာတိုင်းမှာရွှေရင်နဲ့ပဲပြုတ်လို့ရမယ်။မင်းသမီးရဲ့နာမည်ကတော့ဂိုးတိုင်နာလို့ခေါ်ပါတယ်။ဒီလိုနဲ့ဂိုးတိုင်နာကအရွယ်ရောက်လာခဲ့ပါပြီ။သူမဟာရွှေရောင်အပြည့်ဝင်းရံထားခြင်းကိုခံနေရတာကြောင့်အယံကိုပြောနေပါတယ်။ဒါပေမဲ့ကြာလာတဲ့အမျှမင်းသမီးနဲ့အတူနန်းတော်တစ်ခုလုံးကလူတွေရဲ့အသားရောင်ဟာပုံမှန်မဟုတ်တော့ပဲဝါဖျော့ဖျော့အရောင်လေးဖြစ်လာခဲ့ပါတယ်။ဘယင်ကြီးနဲ့မိဖုရားဟာစိတ်ပူနေခဲ့ပါပြီ။ဆိုရင်စရာကောင်းလောက်အောင်အသွင်ပြင်းတွေကပြောင်းလဲနေကြပါတယ်။မိမကြီးငါတို့ရဲ့သမီးနဲ့အတူလူတော်တော်များများရဲ့အသားရည်တွေပြောင်းနေတာကိုသတိထားမိလား။သတိထားမိပါတယ်။သမီးကလည်းတနေ့ထက်တနေ့ရွှေတွေကိုပို့ပို့ပြီးတော့မတ်မောလာတယ်။ဟုတ်တယ်။ငါတို့ဒီပြဿနာကိုဘယ်လိုပြင်ရှင်းရင်ကောင်းမလဲ။သမီးကိုကဲတင်နိုင်တဲ့ပညာရှိတယောက်ရဲ့လမ်းညွှန်ချက်ကိုရှာရမှာပေါ့။ဒါဆိုရင်တော့တောရင်ကူကြီးထဲမှာနေတဲ့ဘုသူတ္တကျွဲဝါတဲ့ပညာရှိတယောက်စီကိုတွားကြတာပေါ့အဲဒီညမှာပဲဘယင်ကြီးနဲ့မိဖုရားဟာလျှို့ဝှက်စွာနဲ့နန်းတော်ကနေတိတ်တိတ်လေးထွက်လာခဲ့ကြပါတယ်ကျောင်းမွက်ဖွယ်ကောင်းတဲ့ခရီးတစ်ခုကိုဖျက်တမ်းပြီးတဲ့နောက်မှာတော့ဉာဏ်ပညာကြီးမားတဲ့ရတေကြီးနဲ့တွေ့ခဲ့ကြပါတယ်ဘာကိစ္စနဲ့များရောက်လာခဲ့ကြတာလဲကျွန်တော်တို့ကိုကူညီပေးပါကျွန်တော်ရဲ့သမီးကိုတိုင်နာကရွှေရည်ကိုတနေ့တခြားပို့ပို့ပြီးတော့မမ်းမောလာတယ်။သူကြောင့်ဘေးလူတွေပါအန္တရာယ်ရှိလို့လာနေပါပြီ။ကျမတို့စီးချိန်တွေကုန်ရင်ကုန်ပါစေ။သမီးလေးကိုပဲကူညီပေးပါ။မင်းတို့ရဲ့ချစ်ချင်းမြတ်တာကရွှေရောင်တွေထွက်တောင်းလင်းလက်တောက်ပနေပါတယ်။ကောင်းပြီလေ။မင်းသမီးကိုအစ္စလမ်ကျွန်းမှာရှိတဲ့ဖန်တောင်နန်းတွေရဲ့ကြားထဲမှာ၃နှစ်တည်တည်နေခိုင်းလိုက်ပါ။ဒါပေမဲ့အဲ့ဒီရောက်တဲ့အချိန်မှာတော့မှန်ကိုလုံးဝလုံးဝမကြည့်ရဘူးနော်ကျေးဇူးတင်ပါတယ်ဇီယာသွားဝင်ပြူပါအောင်နောက်တနေ့မနက်မှာဘယင်ကြီးကမင်းသမီးကိုအကောင်းဆုံးသင်မောနဲ့ဖန်တောင်နန်းတွေစီကိုပို့ခဲ့ပါတယ်ကျမတို့ကဖန်တောင်နန်းတွေမှာဘလောက်ကြောင်နေရမှာလဲပြီးတော့ဘလို့နေရမှာလဲမင်းရဲ့ပြန်လည်ထူထောင်ရေးကမင်းပုံမှာပဲမူတည်တယ်အဲ့ဒီကိုရောက်ရင်တော့ဖန်တောင်တန်းတွေရဲ့ရောင်မြတ်မှုကိုလုံးဝကြည့်လို့မရဘူးနော်။ကောင်းပြီလေ။ကျမလုံးဝမကြည့်ဘူးလို့ကတိပေးပါရစေ။ဒီလိုနဲ့ဖန်တောင်တန်းတွေစီကိုရောက်လာခဲ့ပါပြီ။မင်းသမီးလေးအခုကျွန်တော်တို့ရောက်လာပါပြီ။ဟုတ်ပြီ။ငါရဲ့နှင်းစီအောင်အသားအရည်ကိုပြန်ရဖို့အတွက်အချိန်ရောက်ပြီပဲ။ဒါကတကယ်ကိုစွဲမက်စရာကောင်းတာပဲ။ဒါပေမဲ့ရောင်မြတ်မှုကိုတော့တတိထားရမယ်နော်။ဒါကြောင့်ကိုတိုင်နာကရောင်မြတ်ဟတ်မှုရဲ့ဆွဲဆောင်မှုကိုကန့်ကွက်ဖို့အတွက်စိတ်ပိုင်းပြတ်ထားပါတယ်။ပတ်ဝန်းကျင်အတွက်ကိုရှင်းသားရအောင်စူးစမ်းပြီးတော့နေထိုင်ပါတယ်။ကြော်ပြက်လာခဲ့တဲ့အချိန်ကာလဟာနှစ်နှစ်တိတိတော့ပြည့်ခဲ့ပါပြီ။ကျမတို့အခုဆိုရင်နှစ်နှစ်တောင်ရှိခဲ့ပြီနော်။ဟုတ်ပါတယ်မင်းသမီး။နောက်တစ်နှစ်ကိုသာကောင်းကောင်းထိန်းချုပ်နိုင်မယ်ဆိုရင်ကျမတို့ပြန်လို့ရပြီ။ဘယင်ကြီးကကိုတိုင်နာရဲ့အခြေအနေကိုကြည့်ဖို့ကပ္ပတိန်တယောက်ကိုလွှတ်လိုက်ပါတယ်။အိုးမင်းသမီးလေအစင်ပြေရဲ့လားမင်းရဲ့သားကြီးကအရန်ကိုပြောင်းလဲလာပြီရဲ့ဟုတ်လားကျေးဇူးတင်ပါတယ်မင်းသမီးကသူ့ရဲ့သားကြီးပြောင်းလဲမှုကိုသိကျင်နေပါပြီကျမတို့တစ်ခါလောက်တော့ရောင်မြတ်ဟတ်မှုကိုသွားကြည့်ရအောင်လေလုံးဝသွားလို့မရဘူးနော်တတိထားပါမင်းသမီးလေအုံချောက်သူကတားမြစ်ထားပေမဲ့လဲသူနာပြည့်ဆရာမလေးနဲ့ဂိုးတိုင်နာကရောင်မြတ်ဟတ်မှုကိုကြည့်ဖို့တိတ်တခိုးထွက်သွားကြပါတယ်ငါတို့တခါတလေချောင်းကြီးလိုက်တာနဲ့ဘသူ့အမထိခိုက်သွားမှာမဟုတ်ပါဘူးမင်းတို့ကဘယ်သွားချမလို့လဲအခုချက်ချင်းအဲ့ရတဲ့ကိုသွားကြဒီလိုနဲ့သုံးနှစ်ပြည့်ကနေအချိန်ကိုရောက်လာခဲ့တော့ကျမတို့အချိန်လဲပြည့်တော့မှာပဲတခါလောက်တော့သွားကြည့်ရအောင်
ตัวต้องยาหายามยาให้มือกูจีบูแพนดาวแนนหนึ่งสิ่งก็ซึ่งซาซาทรัลลาเกจาวาเร่โอ้ไงยาตายเลยอ้าวเสียเว้ยงาก็ชิสยากรอะไรด่าน้องนับไปจับไปได้ใช่ไหมรอตัวต้องยาสลงยาตายหาแพนวิลล์มิวผิวสุดตัวบาดเลยนั่นเอาหัวเปล่าบูกับเด็กลาคอเร่ใช่ไหมรอเล่นตัวเก็บบาร์เร่ฮะไม่รู้อะไรเพราะว่าติลูพี่เนียเว้ยเชื่อมาอุสุลูอะไร กับเด็กอ่ะตายอยู่ในปมต่ออ่ะวิ่งเดินในชีตเอาไปรอแน่นอนกูขอลาเก็บไปเลยมาเรื่อยพูดเรื่องตำลีปลุกพี่อ่ะเลยตาก็ได้ไปเอาเชี่ยละจะมาดูน้าชายพี่ทุกคู่ใช่ใช่อ่ะตาจะยัดเสียงกูทำไมกูยืนตั้งเงี้ยไปเลยตัวมาหูกับว่ามีอาการตัวไม่ได้มีหูปมมาเป็นยานอมีอะไรมาเยอะเปล่าเนี่ยมาเลย อะไรมาเลยต้องเนี่ยดีๆต้องไม่เอาเวสานเนี่ยตัวจำพี่อย่างนี้ไหมตาจะเอาเมนต์มีก็ตัวได้มีมาต้องไม่จีเรียเลวเวสิงกาหนีทายมาเลยต้องเนี่ยพี่กันนี่เชียวดอตัวเอ๋ตายฮะแพงกว่าจีรุ่มอยู่มาเขาดอเวตบ้าว่าตายก็ยาชิลูลาเกบาร์เลยจะมาดูอารมณ์เอ๋ตายฮะเปลี่ยนเลยลาบีเว เขาไปจะมาดูคณะเราไปดีกันเนาะแน่นอนว่าเปลี่ยนยาเราไหมเดี๋ยวมาเราตัวน้าพี่เสียมาเนี่ยกูได้นารู้เอลูชอนี่เจ้เอาเจ้าดูกาไปวิ่งจริงกูเล่นเล่นจีเก็บไปเอรีเจ้มากูจี้อะไรวะมาอย่าได้นารู้เปลี่ยนเนี่ยติดเป็นกูจะอยากไปหรอลาบาลูเนี่ยเขาเป็นลีดีกูเลยจะตัวเก็บไปเอ้โอ้ลาไรด้าตัวมากาติดเป็นมาใจเสียได้เลยอย่าได้นารู้เขาเป็นลีดีกูวิ่งหนีไปเลย เอริเจมาตัวมาเยอะไปหน้ากันนี่ตัวเด็กของก็เอาเห็นหนีไปเลยเนี่ยปลาลูกจะน่าเลยวิวิกูตัวเสมาไอ้หน้าเอาเจ้าตัวก็เลี้ยบยากของพี่ตัวบาดเลยตัวน้าพี่เสียมาลีกันเลยเอาเจ้าตัวก็ไม่ได้รักจังไล่เลี้ยงชาวบ้านเนี่ยยันน้าติดเป็นยังน้ากูยาวชีลากันไปเลยตัวลีฮาเลยงูเจมีเดียบีดอจามีเบียมาเลย ทำไมเลยตัวน้าพี่เสียมาลีกาเกี่ยวมาใส่เก็บบ้าบุตาเจ้าตัวน้าพี่เสียมาลีเลยเลี้ยบยากระกางพี่พยองตัวเบียมาเลยเดี๋ยวเรื่องจะเงยเลยกูได้นะตัวยังลูดีกูไล่ชาบาร์เลยเนี่ยเอาจีเอามาลาบาลูเนี่ยยันนารีเนี่ยต้องไม่กังวลละลายลีดีกูจะเบียมาเลยเอริเชย์มาเจสี่กางเนี่ยกลิ่งกาเกาหลีจะเจตัวมากูไปบาร์เลย แต่ใจเนี่ยว่าเว้ตัวเองอดันจังน้ากูเล่จีเรชิงงาสู้จีตัวกังกาตัวกูยังมึงนี่ละกูจุ้ยไล่ไปเลยมินดามีเลยตัวเองตัวกูเก็บกูเขาเองกูเล่นพี่ขางาสู้จีกูได้ใครไล่ไปเลยโชคดีตัวเล่พี่กันนี่มินนาลีจะว่าพี่พยองเล่ละไปเลยเปล่าเราเว้นตาไปเลยมินดามีเลยงาก้ามินนาปัจจิกูว่าเชียงมินนาลีละ เขาไปเลยงาหูงาสู้ยังงานนี้ก็ไปปลุกเจสุจะมาเลยแต่แกรอเอ็งงากางาหูใจซาใจถ้ารู้ตัวว่ากูยังมีอะไรบ้างดีโลเน่ตัวโลนี้เหรอฮะชิดใจตัวบาดเลยมีเงินแน่นอนกูจะเปลี่ยนใจอ่ะก้าวมาวิจะมาเอ็มโมเมนต์ได้เลยอะกูรอตัวโลนี้เหรอฮะเปลี่ยนชีวิตแน่แน่นอนกูเปลี่ยนไปแล้วอะดูในทางตัวซาบาดเลยก็เอง โอเคปะทีนี้เราไปบ่มยันเลยอ่ะเราที่เราไปเนาะบ่มยันเลยกูใจเนี่ยตัดเดือดสุดเนาะช่องในลิ้วหูเลยไลค์กันซับสไครต์แล้วไปเข้าใจวะเนาะน่าจะติดต่อบ่มยันในเนี่ยเปลี่ยนลาเข้มเนาะ